पुत्र को एमती फांसी कोपर झुलाई निधुम भाବରେ ପିଟୁଛନ୍ତି କାହିଁକି କି ଅପରାଧ କରିଛି ସେ ସେନାପତି ଏ ମୂର୍ଖ ଭିଖାରୀ ବ୍ରହ୍ମଣତାକୁ ଭଲ ଭାବରେ ବୁଝାଇ ଦିଅ ତା ପୁତ୍ରଟା କି ଅପରାଧ କରିଛି ଆମେ ଶୁଣିବୁ ଶୁଣିବୁ ଭିଖାରୀ ଭାଗବତ ଦାସ ଆମେ ତୋ ପୁତ୍ରଟା तुम जमादारी को कोई दृष्टि ने देखी जरा तोरी पाई जमाना तोरी साहस पाई तो पुत्र आज ये तो तला को फंसी जाए सारे भी ना मरा अथे मत नहीं मां कथा घात जाके पिता पुत्र दुईटा बच्चा को चाहूँ पुत्र को तुझे भला भावे बुझा भला भावे मत पीछू की जाते मत दियो पारी वाले जो बेटा मुझे मारी तो बेटा मुझे पारी निकल गया पारी आने मेरे बाबा अरे पारी है फिर तो भाई को जब वो पारी नहीं है सिर्फ हो भाई वो पूरा तोड़ चुकी है उसे ऐसा कि तो मैं पानी दे वो पूरा तोड़ चुकी है वो तो ना हाथ तो कर उसे सब कर पूरा पूरा पड़ उसे जब तक कुछ तो पानी दे Lama dia bawa puan tapi kita takut sampai panik itu. Bapak dah mari gaya pun. Bapak dah harta terus se kolam kal perusi. Bapak ko panik sampai dulu. Mereka bisa putra bhara karma karita. Wanita turun kota. Budaya susana kali beri. तुम्हारे कभी चुकी जाती है तब तो मैं भाई भी तुम्हारा तो हमारे का हाथ करो से कौन सा समझती पापा को तो पे पानी दिया होता है ये भाई ए भिखारी
গোসাই ঠাকুরে ମୁଁ ପାଣି ନେଇ ଆସିଛି ଏ ନିଅନ୍ତୁ ଗୋସାଇ ଠାକୁରେ ଆପଣ ପୁତ୍ରକୁ ପାଣି ପିଆଇ ଦିଅନ୍ତୁ। ରହିଯା ମନ୍ଦାକିନୀ ରହିଯା। ସାମାନ୍ୟ ଗୋଟେ ଭିକାରୀ ବ୍ରାହ୍ମଣ ପିଲାର ଦୁଃଖରେ ଦୁଃଖ କରି ତୋ ପାଇଁ ପାଣି ନେଇ ଆସିଛୁ ମୋ ଭିତର ସତ ମିଛ ପ୍ରମାଣ ପାଇଲା ପରେ ରାଜା ଧର୍ମ ବିଚାର କରାଯାଏ କିନ୍ତୁ ବିନା ଦୋଷରେ ଅନ୍ୟକୁ ସନ୍ଦେହ କଲେ ସେଇ ସନ୍ଦେହ ଅଗ୍ନିରେ ରାଜା ବଂଶ ଧ୍ୱଂସ ହୋଇଯିବ। ଏ ନିୟତ ଗୋସାଇ ଠାକୁରେ ଆପଣ ପୁତ୍ରକୁ ପାଣି ପିଇ ଦିଅନ୍ତୁ। এই দুনিয়াতে কত বিচিত্র এই বিচিত্র দুনিয়ার সমাজ রূপী অরণ্য ভিতরে এମାନେ ହେଉଛନ୍ତି ଜଣେ ଜଣେ ମଣିଷ ରୂପୀ ଅରଣ ବହିଛି। ଏମାନଙ୍କ ସବୁଜ ଆବରଣ ତଳେ ଲୁଚି ରହିଛି ଏକ ବନ୍ୟ ପ୍ରକୃତି। ପ୍ରତି ମୁହୂର୍ତ୍ତରେ ଏମାନେ କାହାରିକୁ ନା କାହାରିକୁ ଲାଞ୍ଜ ଟେକି ହାଣ୍ଡାଳ ଛାଡ଼ି ପ୍ରତିହତ କରନ୍ତି। ଆଉ ସତକୁ ମିଛ ଆଉ ମିଛକୁ ସତ କହିବା ଏମାନଙ୍କ ହଉଛି ଗୋଟାଏ ଗୋଟାଏ ସହଜାତ ମୋତେ ବିଶ୍ୱାସ କରନ୍ତୁ ପିତା, କିଛି ବି ଭୁଲ କରିନି ପିତା। ପିଲା ଦେଶରେ ବଞ୍ଚିବାରେ ମୋତେ ଦୋଷ ଦେଉଛନ୍ତି। ମୁଁ ଏଠି ରହିବାକୁ ଚାହୁଁନି ପିତା, ମୋତେ ନେଇ ଆମ ଘରକୁ ଚାଲିଯାଅ। ଆମ ଘରକୁ ଚାଲିଯିବ। ମୁଁ ଆସିଛି ଘରକୁ ନ ପଠାଇ ମୋତେ ଅନୁମତି ଦିଆଯାଉ ମାନ୍ୟବ। ମୋ ପୁତ୍ରକୁ ମୁଁ ବୈଦ୍ୟ କରି ଘରକୁ ମହାରାଜ ଦୟାକରି ବିଷଧର ଗୁଡ଼ାକୁ ଛାଡ଼ିଦେଲେ ପୁଣି ଥରେ ସହିବାକୁ ପଡ଼ିବ ବିଷାକ୍ତ ତୁଣ୍ଡକୁ। ମହାରାଜ ଯେ ସନ୍ଧ୍ୟାରେ ମହାକାଲ ଅଛି ରାତିରେ ବି ତ ତମାରିବା ଚେଷ୍ଟା ତୁମରି ମାନଙ୍କ କଥାକୁ ବିଶ୍ୱାସ କରି ଆଜି ଗୋଟେ ନିହ ନିଷ୍ପାପ ଛୁଆ ଦଣ୍ଡ ପାଉଛି କିନ୍ତୁ ଆଉ ନୁହେଁ। ତୁମ ପୁତ୍ରକୁ ତୁମେ ଏଠାରୁ ନେଇଯାଅ ଭାଗବତ। ତୁମ ପୁତ୍ରକୁ ତୁମେ ଏଠାରୁ ନେଇଯାଅ। ଯାଅ ଭାଗବତ ନେଇଯାଅ।
জীবন যাপন লিবারেল বাজারে কোটি কোটি শ্রীমন্ত আমার গোটে কথা কহি যাଉଛି মানে ମୋ ଜାତି ଶ୍ରେଷ୍ଠ ନୈଷ୍ଠିକ ବ୍ରାହ୍ମଣ ମୋ ଆଖିରୁ ବହି ଯାଉଥିବା ଭିଟ ପର୍ବ ପାଇଁ ପିଲା ଆପଣଙ୍କର ବଂଶ ପରମ୍ପରା ଯଦି ପରିଚୟ ହେଇଯିବ ନାଇଁ ଭାଗବତ ବଞ୍ଚ ହେଇଯିବ ଆପଣଙ୍କର ଖାଦ୍ୟ ନାଇଁ ଭାଗବତ ମାଟିରେ ମିଶିଯିବ ଆପଣଙ୍କର ଘର ପ୍ରଥମ ଆସୁଛି ଆସୁଛି ସେନାପତି ଗଲାବେଳେ କମକିରି ପଦେ କଥା କହିଦେଇ ଯାଉଛି ସେନାପତି ବାବୁ କଣଟା କହିବି ରଙ୍ଗଟା ସବୁବେଳେ ରଙ୍ଗ ହେଇ ରହିନଥାଏ ଆଉ କଣ ବୁଝିଯିବ ରଙ୍ଗଟା ବେଳେ ବେଳେ ବେରଙ୍ଗ ବି ହେଇଯାଏ ବହୁରୂପୀ ଏଣ୍ଡୁର ରୂପକ ଏ ସମାଜ ଦୃଷ୍ଟିରେ ଦିନେ ଫିକା ପଡ଼ିଯିବ ତମେ ସେମିତି ମନ୍ତ୍ରୀ ଆଜି ପକ୍ଷରେ ନିଷ୍ଠୁର ନିର୍ଯାତନା କରିଛ ସମୟ ଆସିବ ତମେ ବି ସେ ନିଷ୍ଠୁର ନିର୍ଯାତନାର ଜର୍ଜରିତ ହୋଇ ଆଖିର ପୀଠର ଲୋକରାଇ କାନ୍ଦି କାନ୍ଦି ଚିତ୍କାର କରିପାରିବ ରେଡି ଭଗବାନଙ୍କୁ ଭରସା କରିବ ତୁ ଠିକ କହିଛୁ ରେ ମା ତୁ ଠିକ କହିଛୁ ସତ୍ୟା ସତ୍ୟ ଗଲାଣି ବିଚାର କରିବା ରାଜା ମନୁହେ ରେ ମା ସତ୍ୟ ସତ୍ୟ ଗଲାଣି ବିଚାର କରିବା ରାଜାର ଧର୍ମ ଏ ମା ତୋ ବିଚାରରେ ମୁଁ ଆଜି ହାରିଗଲି ରେ ମା ତୋ ବିଚାରରେ ଆଜି ମୁଁ ହାରିଗଲି ଆରେ ମା ଅନ୍ତପୁରରେ ଟିକେ ବିଶ୍ରାମ କରିବୁ ନା ଯା ମା ବିଶ୍ରାମ କରିବୁ ନା ସେନାପତି ରାଜ କାର୍ଯ୍ୟରେ ଯୋଗ ଦିଅ ରାଜ କାର୍ଯ୍ୟରେ ଯେପରି କୌଣସି ତ୍ରୁଟି ନ ହୁଏ ଯଦି କିଛି ତ୍ରୁଟି ହୁଏ ତାହେଲେ ମୁଁ ତୁମକୁ କଠୋର ଦଣ୍ଡରେ ଦଣ୍ଡିତ କରିବି ଶଙ୍କରା ଆଜ୍ଞା ଶଙ୍କରାରେ ଆଜ୍ଞା ଶ୍ରାବଣ ମାସର ମେଘଟା ଶାନ୍ତ ସରଳ ଆଉ ନମ୍ରତା ହୋଇଥାଏ ହେଲେ ବୈଶାଖ ମାସର ମେଘଟା ଏ ବିଶ୍ୱଟାକୁ ବର୍ବାଦ କରି ପକାଏ ଚାଲ ଦେଖିବା ଶଙ୍କରା ଆଗକୁ ଆକାଶରେ କେଉଁ ମେଘଟା ଦେଖାଯାବ ରାଜା ସେନାପତି ଶୁଣ ସେନାପତି ତୁ ଯୋଉ ମାୟା ଦଳ ବିଛେଇଛୁ ସେ ମାୟା ଦଳେ ଛଦି ହୋଇ ଛଟପଟ ହବା ଚଢେଇ ମୋ ନୁହଁ କାହୁଁ ଜଣ ତୁ ଯୋଉ ମାୟା ଦଳ ବିଛେଇଛୁ
से माया जले तो भाई से फाड़ी पड़ी बहुत से फाड़ी अरे देखो तो भाई से फाड़ी के बाहर जब चुप कर कौन एकदम चुप करे ठाकुर बड़ा केदे भी बसे पाए मेरी ठाकुर आ तो जब आशा कर तो आशा करे दही वो पुन्ना चुप कर कौन आ काली रात्रे पण मी त्या कुटुकुट्या तेरा सपन देखो सकरा से नदी कथरे से जुवक मो वस्त्र नेथिला ना तू असाध्य सृष्टि करिथिलु से मी करेला कम वस्त्र नाही सदा को सकरा मु नहला त जुबान मार मारी ले तो आज मो राजकन्या शंकरा जदि कथा न कहे ताहले कौन ता करे कोन करिवे देखिबो हाँ कौन ता करे तहले देखिने मु कोन करूची कौन ता करिबो आजी मु तो राजकन्या देखिल अलग अच्छी अलग मेरे रगड़ा घास मेरे रगड़ा घास भाई तू मो भाई को थापड़ मरचु थापड़ तू मोर मुरंतर सभा खाई তুমি যাও রাজ জগন্নাথ ছুটি এই যাচ্ছে সবাই ভাই ମୁଁ ତାହେଲେ ଆସୁଛି ସାଙ୍ଗ ଆସୁଥିଲେ ରାଜକନ୍ୟା ମନ୍ଦାକିନୀ ନମତା ମୋହର ଲାଗ नगेश नारायण लाग ठारू सत्य पाख ठारू भयंकर शंकरा की भल काम कलनी हेटी देखिव दिने दिने तुम एमती जगह देखी बीच की बेटा छटी देवी खाली हेलो तुम कौन भाई की मत हेलो चिल्लने पर तो घरता हवलो सवारी तू ताको कौन में मारुଛୁ ना कौन पे मारुଛୁ तू बड़ के सभा खाई रंद तू मो भाई की थापड़ मारुଛୁ थापड़ नाइलो नहीं मो आज तेरे मो संग मो भाई हाथ रे तो हाथ छंदी देवी यस बड़ी अब तो कौन भी करना भागलो हां से जगन्नाथ को बाहरी तो मन को केना तो भाई के नुहे कीरा गगलो मोर ज्ञानी सब खाई रंद जो केते राग देखो तू राग अल कथा अछि परा अल सरधा बाली को जीबी सरधा बाली को जीबी बंधरा पट सकोले देखी सत पुओ मारा देखी हेई देखिला भलरे नालगे मंदिर लेट्स बड़ी भलरे नालगे मंदिर तू तो छाड़ने से बड़ी तो मैं जबरदस्त करी नहीं नहीं बिलो नबी तोते मो भाव जवानी करिया पे ईशान करे नहीं कारण मो से परिवारेश्वरी
ଘରେ ଯାଇ ଖାଲି ପକାଏ ହୁଳ ହୁଳ